OMG, ପଲେଇ ତ ଆଇଲି, ଲେକିନ୍ ମତେ ସେ ଯେନ୍ ବିହା ହେମି କହୁଥିଲା, ସେ ପିଲାଟା କେନୁ ଥିବା ଯେ? କେନ୍ତା ଦିଶୁଥିବା ଯେ କିଏ ଜାନିଛେ। ବାକି ଯେନ୍ତା ଦିଶୁ, ସେ ଯଦି ମୋର୍ ଲାଗି ହାତ୍ କାଟି ପାରୁଥିବା କି ନି, ବୋଇଲେ ମୁଇଁ ବି ତାର୍ ଲାଗି ତିନ୍ ଚାର୍ ଥର ହାତ୍ କାଟି କୁଟା ଦେମି। ହେଲେ କେନୁ ଥିବା ଯେ କିଏ ଜାନିଛେ, ଯାଣ ବି ହଉ। Oh my God, ତମେ ସିଏ ନା, ଯିଏ ମତେ ବିହା ହେବା? ଡରେଇ ଦଉଛ ମତେ କାଏଁ? ନାଇଁ, ତମେ ବି କାଣା ଗୁଟେ କଲ ତ ବୋଲେ ମତେ ବି କାଣା ଗୁଟେ କରବାର୍ କେ ପଡବା କେଁ ବୋଲି ଭାବିକିରି ଇଟା କଲି ବଲ ତ। ଆକ୍ଚୁଆଲି ମୁଇଁ ହିରୋଇନ ହେ ନା, ତ ମତେ କରବାର୍ ପଡସି ଷ୍ଟାଇଲ। ଓହୋ, ମଡେଲିଂ ବାଲି ହୋ କାଁ? ବୋଲେ ଏଥିର୍ ଲାଗି କରବାର୍ କେ ପଡସି ତମକୁ। ମତେ କିନ୍ତୁ ଏଥିର୍ ଲାଗି ତ ବହୁତ ପସନ୍ଦ ଲାଗଲା ମତେ, ମାନେ ତୁମର ଚେହେରା ଦେଖିକିରି ମୁଇଁ ଫିଦା ହେଇଗଲି, ଫିଦା ହେଇକିରି ପୁରା ଅଧା ହେଇଗଲି, ବୁଝିଲ କି ନି? କିନ୍ତୁ ମତେ ବହୁତ ଦୁଃଖିତ ଲାଗଲା, ବହୁତ ଦୁଃଖ ଲାଗଲା, ତୁମେ ଏତେ ସୁନ୍ଦରୀ ଟୁକେଲଟେ ହେଇକିରି ତୁମେ ବୁଢ଼ୀ ହେଇଗଲନ।